ཡེ་ཤུའི་ཁོང་གུན་ལ་ལབ་ཞ་སལ་ཅེས་གོ་ཟུགས་ཛད་དེ་མོལས། དཀོན་མཆོག་ནེ་རོགས་སལ་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ནམ་ཁའེ་གྱལ་སྲིད་ནོར་སྐལ་ལ་ཐོབ་ཨིན། སེམས་སི་ནང་ང་རྡུག་པོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་དཀོན་མཆོག་གི་ཁོང་གུན་ལ་སེམས་སོ་སལ་ལ་ཛད་ཨིན། པ་སྨོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ཇིག་རྟེན་གང་པོ་ནོར་སྐལ་ལ་ཐོབ་ཨིན། དྲང་པོ་ཐེའ་ཛད་ཅེས་ལ་ལྟོགས་སིན་སྐོམ་སིན་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ཚིམ་ཅུག་ག་ཛད་ཨིན། ཞན་མའ་སྙིང་རྗེ་སྟན་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་སྙིང་རྗེ་སྟན་ན་ཛད་ཨིན། སེམས་ལག་མོ་ཡོད་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ནི་དཀོན་མཆོག་ཇལ་ཨིན། ཐུན་བྲེལ་ཁྱོང་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་དཀོན་མཆོག་གི་ཕྲུ་གུ་མོལ་ཨིན། ལམ་དྲང་པོའེ་ཀ་གྲུལ་ཅེས་པོའེ་རྡུག་ངལ་ཐོང་ཁན་གུན་ཅིན་ལབས་ཅན་ཨིན། ཅིའ་ཟེར་ན་ཁོང་གུན་ལ་ནམ་ཁའེ་གྱལ་སྲིད་ནོར་སྐལ་ལ་ཐོབ་ཨིན། ངའ་ཏད་པ་ཅོ་ཅེས་པོའེ་ཞན་མ་གུན་ནི་ཁྲེལ་ཅུགས་ཏེ་ནགས་བར་དོ་ཡང་ཟུན་པ་ཏམ་ངན་སྣ་ཚོགས་ཕོག་ཁན་གུན་ཅིན་ལབས་ཅན་ཨིན། གའ་མོ་དང་ཐད་པོ་ཅོས་ཤིག། ཅིའ་ཟེར་ན་ནམ་ཁའེ་ནང་ང་ཁྱོ་ཞའ་སོལ་རས་ཀྲག་པོ་ཡོད། ཁོང་གུན་ནི་ཁྱོ་ཞའེ་སང་སྔུན་ལ་ཡོང་ཁན་དཀོན་མཆོག་གུན་ནི་ལུང་སྟོན་པ་གུན་ལའང་ཏེན་ན་ཙོགས་ནགས་བར་དོ་སྟན་ཏེ་ཨིན་པིན།